ရန်ကုန်ရောက် ရခိုင်လူမျိုးတိကို စစ်ကောင်စီက စိတ်ရင်းမူတိ ပြုလုပ်နီစွာရေ စေတနာမမှန်ရေအတွက်ကြောင့် သတိထားရဖို့လို့ ရခိုင်နိုင်ငံရေးသမားတိက တိုက်တွန်းလိုက်ပါရေ။ ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA/AA က ပြီးခဲ့ရေ မေလ 22 ရက်နီမှာ ပြည်သူ့စစ်မှုထမ်းဥပဒေကို ပြဋ္ဌာန်းပြီးကေ ရခိုင်ပြည် ပြင်ပကို ထွက်ခွာဖို့ ကြိုးစားအားထုတ်နီရေ လူတိကို စလို့ တားမြစ်လိုက်ပြီးရေနောက် စစ်ကောင်စီက ရန်ကုန်မှာ ရှိရေ ရခိုင်လူမျိုးတိကို မေလ 24 ရက်နီမှာ အခမ်းအနား ပြုလုပ်ပနာ စလို့ စည်းရုံးခစွာ ဖြစ်ပါရေ။ ယွန်းပိုင် စည်းရုံးစွာ နောက်ကွယ်မှာ အရောင်များစွာ ပါရှိနီရေလို့ ရခိုင်ဝါရင့် နိုင်ငံရေးသမား ဦးဖေသန်းက ထောက်ပြပါရေ။ အရေးပေါ်ကာလ ပြဋ္ဌာန်းချက် စစ်မှုထမ်း ပြဋ္ဌာန်းချက်တိဟာ ULA/AA ဘက်ကလည်း ထုတ်ပြန်လာတယ်။ ယင်းအချိန်အခါမှာ အကြောင်းမျိုးမျိုးကြောင့် ပေါ့နော် မထမ်းနိုင်ရင် မထမ်းချင်ရင် ပုဂ္ဂိုလ်တိဟာ ပြင်ပဘက်ကို ခိုးပြီး ထွက်ကြတိ ဟိန်းပါတယ်။ ယင်းဟာတိကိုလည်း ပိုလို့ ထွက်ချင်လာအောင် ပေါ့ သူတို့က ကောင်းကောင်းမွန်မွန် ကြိုဆိုတယ်။ ULA ကြေညာချက်အတိုင်း ပြင်ပကို ရောက်ဖို့ ဖမ်းဖို့ ဆီးဖို့ ဒုက္ခပေးဖို့က မဟိန်း။ သူတို့ဘက်က ဒီလူတိအတွက် ကောင်းကောင်းမွန်မွန် ကြိုဆိုပြီး ကျွေးမွေး ပြုစုထားဖို့ဆိုရင် သူတို့ စေတနာ ပြသ ပေါ့နော်။ အမှန်ကတော့ ယင်း စေတနာရဲ့ နောက်မှာ အရောင်အများကြီး ပါပါတယ်။ ပြီးခဲ့ရေ မေလ 24 ရက်နီက စစ်ကောင်စီ ပြန်ကြားရေးဌာန ပြည်ထောင်စုဝန်ကြီး ဦးမောင်မောင်အုန်းနှင့် ရန်ကုန်တိုင်းဒေသကြီး ဝန်ကြီးချုပ် ဦးစိုးသိန်း ရို့စွာ ရန်ကုန်တိုင်းဒေသကြီး အစိုးရအဖွဲ့ရုံး မင်္ဂလာခန်းမမှာ ရန်ကုန်မှာ ရှိရေ ရခိုင်အသင်းအဖွဲ့တိကို ခေါ်ယူပြီးကေ စည်းရုံးမှု ပြုလုပ်ခစွာ ဖြစ်ပါရေ။ ယွန်းပိုင် စည်းရုံးမှု ပြုလုပ်စွာမှာ စစ်ပွဲကြောင့် တိမ်းရှောင်လာရေ ရန်ကုန်ရောက် ရခိုင်တိကိုလည်း စားနပ်ရိက္ခာ 2 လစာ ထောက်ပံ့ပေးဖို့လို့ ဝန်ကြီး ဦးမောင်မောင်အုန်းက မလုံးပြီး ပြောဆိုထားပါရေ။ စစ်ကောင်စီစွာ တိုက်ပွဲကြောင့် ဧရာဝတီ ပုသိမ်နှင့် မကွေး စရေ ဒေသတိကို တိုက်ပွဲရှောင်လာရေ ရခိုင်ပြည် တောင်ကုတ် သံတွဲနှင့် ဂွမြို့နယ်ရို့တိက ဒေသခံတိကို ဖမ်းဆီးသတ်ပုတ်ပြီးကေ ရန်ကုန်ရောက် ရခိုင်တိကို စားနပ်ရိက္ခာ 2 လစာ ထောက်ပံ့ပေးဖို့လို့ ပြောလိုက်စွာရေ သံသယ ဖြစ်စရာ ကောင်းရေလို့ ရခိုင်လူငယ် နိုင်ငံရေးသမား ကိုကောင်းကျော်ဇင်က ပြောပါရေ။ စစ်ကောင်စီက အခု ရခိုင် စစ်ရှောင်တွေကို ထောက်ပံ့မယ် ဆိုတာက ဒီ ULA ရဲ့ ထုတ်ပြန်ချက် နောက်ပိုင်းမှာ ဖြစ်လာတဲ့ ကိစ္စတွေ၊ ဒါက သံသယ ဖြစ်ဖို့ ကောင်းတယ်။ ဘာဖြစ်လဲ ဆိုတော့ ဟိုးအရင်တည်းက ဧရာဝတီဘက် မှာ စစ်ရှောင်သွားတဲ့ ရခိုင်အုပ်စုတွေ အများကြီး ရှိတာပဲ။ သူတို့ ကျတော့ ဘာ ထောက်ပံ့ကြေး မှ မရဘူးဗျာ ကျွန်တော် သိသလောက် ဆိုလို့ရှိရင်။ တကယ်တမ်း ဒီ ယိုးတောင် ကို ဖြတ်ပြီး ကျော်လာတဲ့ လူတွေ ကျတော့ အဖမ်းခံရတာ များတယ်။ ရခိုင်ပြည်တွင်း စစ်ရေးပဋိပက္ခတိ ပြင်းထန်နီရေ အချိန်မှာ ရခိုင်ပြည်သူတိကို ကူညီထောက်ပံ့ပီးစွာတိ မပြုလုပ်ရေအပြင် ဖြတ်လေးဖြတ်ကို ပြုလုပ်ခရေ စစ်ကောင်စီစွာ အဂု ရန်ကုန်ရောက် ရခိုင်စစ်ရှောင်တိကို ကူညီထောက်ပံ့ပီးဖို့လို့ ပြောစွာနှင့် ပတ်သက်လို့ စဉ်းစားစရာ ဖြစ်နီရေလို့ နိုင်ငံရေးလေ့လာရေ လူတိက ထောက်ပြခဲ့ပါရေ။ ယင်းအပြင် စစ်ကောင်စီက ရန်ကုန်မှာ ရောက်ရှိနီရေ ရခိုင်လူမျိုးတိ အချက်အလက်တိကို ကောက်ယူနိုင်ဖို့အတွက် အဂုပိုင် လုပ်ဆောင်ရစွာ ဖြစ်ပြီးကေ လူငယ်တိကို စစ်မှုထမ်း ခေါ်ဆောင်စွာတိနှင့် အန္တရာယ် ပြုစွာတိလည်း ဖြစ်လာနိုင်ရေလို့ ရန်ကုန်ရောက် ရခိုင်လူမျိုးတစ်ယောက်က ပြောပါရေ။ ကျွန်တော်တို့ ရခိုင် စကားပုံ ရှိပါတယ်။ ထမင်းစောက် လေးပါး အတောက် လေးပါး ဆိုဆိုပါတယ်။ လက်ရှိမှာ သူတို့က 2 လစာ ထောက်ပံ့မှု ပေးပြီး ရခိုင်တိ ရှိနေနေရာတိ ကျွန်တော်တို့ စုဆောင်းနေတာ။ ဆိုတော့ အန္တရာယ် တစ်ခုခု ပြုဖို့ပါ။ သူတို့ လိုအပ်တဲ့ နေရာတွေမှာ ပိုက်ဆံတိ ငှားပဲ သူတို့ ဖမ်းချင် တော့ ဖမ်းလို့ရအောင် လုပ်ဖို့ ပုံစံမျိုးလို့ ကျွန်တော် ကတော့ မြင်ပါတယ်။ ရခိုင်ပြည်အတွင်း 2023 ခုနှစ် နိုဝင်ဘာလကနေ စလို့ ဖြစ်ပွားခရေ မြို့သိမ်း တိုက်ပွဲတိကြောင့် ရခိုင်ပြည်သူ အများအပြားစွာ ရန်ကုန်အပါအဝင် ပြည်မဘက်ကို ထွက်ခွာ တိမ်းရှောင်လာခခဲ့ရပါရေ။ ရန်ကုန်အပါအဝင် ပြည်မဘက်မှာလည်း အိမ်ငှားခတိ ဈေးကြီးစွာ အလုပ်အကိုင် မရှိစွာနှင့် ကုန်ဈေးနှုန်းတိ မြင့်တက်စွာတိကြောင့် အခက်အခဲတိနှင့် ကြုံတွေ့လာရရေအတွက် အဂု နောက်ပိုင်းမှာ ကိုယ့်နေရပ်ကို ပြန်လာရေ လူတိလည်း ရှိလာနီရေလို့ သိရပါရေ။ အကြွယ်မရေ နော် ခင်ပါ။